ສະຫວັດດີຄັບ. ຄັບ ສຳລັບມື້ນີ້ຜົມກໍຖືໂອກາດເຮັດຄລິບເພື່ອຂອບຄຸນທາງພໍ່ແມ່ພີ່ນ້ອງຊາວຕຳບົນໂນນກາງ ທີ່ໃຫ້ຄະແນນການເລືອກຕັ້ງນາຍົກອົງການບໍລິຫານສ່ວນຕຳບົນໂນນກາງ. ເຖິງຜົມຊິບໍ່ຊະນະ ແຕ່ວ່າຄະແນນຜົມກະໄດ້ດ້ວຍນ້ຳໃຈຈາກພໍ່ແມ່ພີ່ນ້ອງຊາວຕຳບົນໂນນກາງ 1,600 ກວ່າຄະແນນ. ດັ່ງນັ້ນຜົມກະຊິຈົດຈຳໃນຈຸດນີ້ໄວ້ຊົ່ວຊີວິດຜົມພຸ້ນລະ ວ່າຄັ້ງໜຶ່ງຜົມໄດ້ສະໝັກ ແລ້ວກະມີສິ່ງເລັກໆນ້ອຍໆທີ່ປະທັບໃຈໄດ້ຫຼາຍຢ່າງ. ເພາະວ່າໃນສ່ວນໜຶ່ງຜົມເອງກະມີຄວາມຕັ້ງໃຈ ບໍ່ແມ່ນຜູ້ມີເງິນມີທອງຫຍັງມາກມາຍ ເປັນຫາເຊົ້າກິນຄ່ຳ ເປັນຜູ້ນຳບ້ານໆນະຄັບ ບໍ່ມີຜູ້ຮັບເໝົາ ບໍ່ແມ່ນສາຍຜູ້ຮັບເໝົາ ບໍ່ມີຜູ້ອຸດໜູນມາກມາຍນະຄັບ. ດັ່ງນັ້ນກະດ້ວຍໃຈນະຄັບ ມີແຕ່ໃຈຫວັງທີ່ຈະພັດທະນາບ້ານເມືອງ ແຕ່ວ່າກະຖືວ່າບໍ່ໄດ້ເປັນ ບໍ່ໄດ້ຄັດເລືອກ ຖືກເລືອກກະບໍ່ເປັນຫຍັງ ກະດີໃຈນຳຜູ້ເພິ່ນຊະນະ ກະດີໃຈຈິງໆຄັບ ບໍ່ແມ່ນເສແສ້ງເວົ້າ ເພາະວ່າຜົມເອງກະເວົ້າມາແຕ່ກ່ອນນີ້ແລ້ວວ່າ ຜົມຈະຜ່ານຫຼືບໍ່ຜ່ານ ກະຖືວ່ານ້ຳໃຈນັກກິລານະຄັບ ຜ່ານຫຼືບໍ່ຜ່ານກະດ້ວຍນ້ຳໃຈນັກກິລາ ກະເພາະວ່າໃຈມັກໃນດ້ານພັດທະນາບ້ານເມືອງຢູ່ແລ້ວ. ອັນນັ້ນຜົມບໍ່ເປັນຜູ້ນຳມາຍາວນານເພື່ອອາສາ ມີຈິດອາສາຮັບໃຊ້ພໍ່ແມ່ພີ່ນ້ອງຢູ່ແລ້ວນະ. ດັ່ງນັ້ນຜົມກະຖືໂອກາດເຮັດຄລິບເພື່ອຂອບຄຸນພໍ່ແມ່ພີ່ນ້ອງຊາວຕຳບົນໂນນກາງ. ຜົມຊິບໍ່ໄດ້ແບ່ງແຍກວ່າໃຜເປັນໃຜດອກ ກະໃຫ້ກຳລັງໃຈກັນ ຜູ້ແພ້ຜູ້ຊະນະກະດີໃຈນຳເພິ່ນ. ດັ່ງນັ້ນກະຂໍຂອບຄຸນຜູ້ທັກທາຍມາ ຜູ້ໂທມາ ຜົມກະຈົນຮັບບໍ່ຫວັ່ນບໍ່ໄຫວຄືກັນ ກະຂອບຄຸນໃຫ້ກຳລັງໃຈທຸກທ່ານ ເຮັດໃຫ້ຄລິບຜົມ ຫຼຽນຜົມວິ້ງຂຶ້ນມື້ນີ້ ຫ້າຫົກຫຼຽນພຸ້ນ ກະຂອບຄຸນໄດ້ໃນສ່ວນໜຶ່ງ. ມື້ນີ້ຜົມກະເຮັດຄລິບເພື່ອຂອບຄຸນນັ້ນລະເປັນຫຼັກໃນສ່ວນໜຶ່ງ. ດຽວຄລິບໜ້າຜົມຊິມີສິ່ງເລັກໆນ້ອຍໆ ຄວາມປະທັບໃຈໃນຫຼາຍຢ່າງ ຈາກປະສົບການທີ່ຜົມລະຫວ່າງຫາສຽງ ແລະ ລະຫວ່າງການເລືອກຕັ້ງ ຈາກພໍ່ແມ່ພີ່ນ້ອງຊາວຕຳບົນໂນນກາງ ກະເປັນສິ່ງດີໆ ຄວາມອົບອຸ່ນ ຄວາມຫ່ວງໃຍຈາກພໍ່ແມ່ພີ່ນ້ອງ ພໍ່ໃຫຍ່ແມ່ໃຫຍ່ນຳໃນສ່ວນໜຶ່ງ. ໃນມື້ນີ້ຜົມເຮັດຄລິບຂຶ້ນ ກະຂອບຄຸນທຸກກຳລັງໃຈ ກະຢູ່ດີສຳບາຍ ເພາະວ່າຊີວິດຕ້ອງໄປຕໍ່ ກະເອົາຕາມສະພາບນະຄັບ. ຄົນທຸກຄົນຍາກກະຢູ່ໃນວົງວຽນໃນໝູ່ບ້ານຄືເໝືອນເດີມຄັບ ເໝືອນເດີມ. ກະຂໍຂອບຄຸນຄັບໃນໂອກາດ.